ହ୍ୟାଲୋ, ହାଏ, ନମସ୍କାର। ଜୟ ମା ସମଲେଇ, ଜୟ ମା ପୂର୍ଣ୍ଣମାସୀ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲସେ ଥିବେ। ମୁଇଁ ବିଲା ଭଲସେ ଅଛେଁ। ଇଟା ହଉଛେ 12ଟା ବାଜବା, ଆଉ ମୋର୍ ଝିଅ ଶୁଇମି କହୁଥିଲା ଇହାନି ନାଇଁ ଗାଧି କରି, ତ ମୁଇଁ ତାହାକେ ନାଇଁ ଶୁ କହେଲି। କେନ୍ ହେଲା ଯେ ଆଜି ଗୁଡ୍ ନ୍ୟୁଜ୍, ଯେନ୍ଟା କି ମୋର୍ ହଜବେଣ୍ଡ ଆଉଛନ୍, ସେ ପୁରା 2 ମାସ୍ ପରେ। ଆଉ ମୁଇଁ ତ ବହୁତ ଖୁସ୍ ଅଛେଁ। ଆଉ ନିନିକେ ବିଲା ନାଇଁ ଶୁ କହେଲି, ନିନି ନାଇଁ ଶୁଇବାର୍। ତାକର୍ ବାପା ଆସବାର୍କେ ୱେଟିଂ କରିଛୁଁ ଆମେ। ଆଉ ମୁଇଁ ତ ବହୁତ ଖୁସ୍, I am so happy. ବହୁତ ଖୁସ୍ ଲାଗୁଛେ। ଆଉ ଦେଖୁନ୍, ଇହାନି ଆସୁଥିବେ ତାର୍ ବାପା। ଆଉ 2 ମାସ୍, ପୁରା 2 ମାସ୍ ହେଇଗଲା। ଆଉ ନିନି ବିଲା ଆମର୍ ବହୁତ ନୁରୁଛେ। କହିଦିଅ ନିନି, ପାପା କହିଦିଅ। ଆସିଗଲେ ବୋଧହୁଏ। ଚାଲୁନ୍ ଦେଖମା ଆମେ। ମୋର୍ ଭିଡ଼ିଓକେ ଯେନ୍ମାନେ ସବସ୍କ୍ରାଇବ୍ ନାଇଁ କରି, ତ ସବସ୍କ୍ରାଇବ୍ କରିଦଉନ୍, ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ସେୟାର କରୁନ୍, ଲାଇକ୍ କରୁନ୍, ଆଉ ବେଲ୍ ଆଇକନ୍ଟିକୁ ଟିକ୍ କରିଦଉନ୍, ଯେନ୍ଟା କି ସବୁଦିନ ମୋର୍ ଭିଡ଼ିଓ ଦେଖି ପାରବେ। ଚାଲୁନ୍ ଦେଖମା ମୋର୍ ହଜବେଣ୍ଡକେ ଆଉ ଆମର୍ ନିନି ପାପାକେ। ଆସିଗଲେନ। ହେଇଗଲା। ଆର ବ୍ୟକ୍ତି ଅଛି। ନିନି ବାବୁର୍ ଲାଗି ଇଟା ଆନି ଦେଇଛନ୍। ଦେଖ, ଛୁଆମାନେ ଉଷ ଦେସନ୍ ବାକି ପ୍ୟାକେଟ୍ ଦେଖିଲେ। ଇଟା ଆନିଛନ୍ ଆଲୁ ଚିପ୍ସ, ଆଉ ଇଟା ଆନିଛନ୍ ସିଙ୍ଗଡ଼ା। ସିଙ୍ଗଡ଼ା ଆନିଛନ୍ ଆଉ ଆଲୁ ଚିପ୍ସ ଇଟା ଆନିଛନ୍। ନିନି ହେଟା ଉଷ ଦେଇକରି ବାହାର କରୁଛେ, ଆଉ ହେଟା କାଣା ଆନିଛନ୍ ବାକି ଲାଗୁଛେ, କଦଲୀ ଆନିଛନ୍। କେତେ ଉଷ ନିନି ତାର୍ ବାପା ସାଙ୍ଗେ। ଏଇଟା କଦଲୀ ନାଇଁ ବେଟା। ମତେ ଆବାଟ ଦେଇଦିଅ। ଆବାଟ ଦେଇଦିଅ, ମା, ଆବାଟ ଦେଇଦିଅ। ହଁ। ଆବାଟ ଦେଇଦିଅ। ଆବା।